ହଁ। ଗୀତ ମାନ ବାବୁରେ। ହଁ। କାଁ ବୋଲିଛେ? କାଁ ବୋଲିଛେ? ଏ ସୁଖେ ଦୁଃଖେ ଥିଲେ ବି ଚଲବା, ଭୁକେ ସୁସେ ଥିଲେ ବି ଚଲବା। ସୁଖେ ଦୁଃଖେ ଥିଲେ ବି ଚଲବା, ଭୁକେ ସୁସେ ଥିଲେ ବି ଚଲବା। ଭକ୍ତ କହୁଛେ, ହେ ପ୍ରଭୁ, ହଁ। ଯଦି ତୁମର ଦୟା ହଉଛେ, ହଉଛେ। ମୁଇଁ ଦୁଃଖେ ସୁଖେ, ହଁ। ମୋର୍ ଜୀବନ ଅତିବାହିତ କରମି। ହଁ, ହଁ। ଭୁକେ ସୁସେ, ହଁ। ମୋର୍ ଦିନ ବିତାମି। କାଁ ବୋଲିଛେ? କାଁ ବୋଲିଛେ? ଆରେ ଟଙ୍କା ପଇସା ଥି କାଣା ଅଛେ ରେ, ହରି କୃପା ଯଦି ମିଲବା। ଟଙ୍କା ପଇସା ଥି କାଣା ଅଛେ ରେ, ହରି କୃପା ଯଦି ମିଲବା। ଆମର ସୁନୀଲ ଭାଇନା କହୁଥିଲେ, ହଁ। ହେଲେ ତ ହେଲା, ହେଲା। ନା ହେଲେ ରାଉରକେଲା ବୋଇଲେ। ହଁ ଭାଇ। ହଁ। ହଁ, ହେଲେ ଦେଲା, ନା ହେଲେ ଗଲା। ଗଲା। ବୁଝି ପାରୁଛ କି ନି? ହଁ, ହଁ। କାଁ ବୋଲିଛେ? କାଁ ବୋଲିଛେ? ଆରେ ତୋର ନାଁକେ ଗାଇ ଗାଇ ଛାଡ଼ି ଯାଉ ମୋର୍ ଜାନ୍। ହେ ଭଗବାନ, ହଁ, ହଁ। ହୟ ହୋ ଭଗବାନ। ହଁ। କାଁ ବୋଲୁଛେ? କାଁ ବୋଲୁଛେ? ହେ ଭଗବାନ, ହୟ ହୋ ଭଗବାନ, ତୋର ପାଦେ ଘାଏ ଶରଣ ମତେ ଦେ ଭଗବାନ। ହେ ଭଗବାନ, ହୟ ହୋ ଭଗବାନ, ତୋର ପାଦେ ଘାଏ ଶରଣ ମତେ ଦେ ଭଗବାନ। ହେ ପ୍ରଭୁ, ହଁ। ମତେ ତୁଇ ଯଦି ଦୁଃଖେ ଦେଖବୁ ଦୁଃଖ ଦେ, ହଁ। ସୁଖେ ବୋଲେ ସୁଖେ ଦେ, ହଁ। ହେଲେ ତୋର ପାହା ତଲେ ସଦା ସର୍ବଦା ମତେ ରଖିଥା। ରଖିଥା। କାଁ ବୋଲୁଛେ? କାଁ ବୋଲୁଛେ? କିଏ ଡାକୁଛେ କୃଷ୍ଣ କୃଷ୍ଣ, କିଏ ଡାକୁଛେ ରାମ। କେ ଡାକୁଛେ କୃଷ୍ଣ କୃଷ୍ଣ, କେ ଡାକୁଛେ ରାମ। କେ ଡାକୁଛେ କୃଷ୍ଣ କୃଷ୍ଣ, କେ ଡାକୁଛେ ରାମ। କାଏ ନା ଧରି ଡାକମି କେତେ ତୋର କେତିନି ନାମ। କାଏ ନା ଧରି ଡାକମି ତୋତେ କେତେ ନାମ। କାଏ ନା ଧରି ଡାକମି ତୋତେ ତୋର କେତିନି ନାମ। ତୋର ନାଁକେ ଗାଇ ଗାଇ ଛାଡ଼ି ଯାଉ ମୋର ଜାନ। ହେ ଭଗବାନ, ହୟ ହୋ ଭଗବାନ, ତୋର ପାଦେ ଘାଏ ଶରଣ ମତେ ଦେ ଭଗବାନ। ହେ ଭଗବାନ, ହୟ ହୋ ଭଗବାନ, ତୋର ପାଦେ ଘାଏ ଶରଣ ମତେ ଦେ ଭଗବାନ। ହେ ଭଗବାନ, ହୟ ହୋ ଭଗବାନ, ତୋର ପାଦେ ଘାଏ ଶରଣ ମତେ ଦେ ଭଗବାନ। ହେ ଭଗବାନ, ହୟ ହୋ ଭଗବାନ, ତୋର ପାଦେ ଘାଏ ଶରଣ ମତେ ଦେ ଭଗବାନ। ଆମର ବାବୁ କହୁଥିଲା ଇହାଦେ। ହଁ। କାଁ ବୋଲୁଥିଲା ଜାଣିଛୁ? କାଁ ବୋଲୁଥିଲେ? ତାର କିଛି ବାବୁରେ, ହଁ। ଶାରୀରିକ ଅସୁସ୍ଥତା ହେତୁ, ହଁ। ସେ ଗୋଟେ ପ୍ରଖ୍ୟାତ କଳାକାର, ହଁ, ହଁ। କୀର୍ତ୍ତନ ଜଗତରୁ ଟିକେ ଦୂରେଇ ଯାଇଛି, ହଁ, ହଁ। କହୁଥିଲା। ହେଲେ ବି ଯେନ୍ତା ଭଗବାନକେ ଛାଡ଼ିକିରି ଭକ୍ତ ରହି ନା ପାରେ, ନା ପାରେ। ଛୁଆକେ ଛାଡ଼ିକିରି ମା ରହି ନା ପାରେ, ନା ପାରେ। ହେନ୍ତା ବାବୁରେ, ହଁ। କଳା କ୍ଷେତ୍ରକେ ଛାଡ଼ିକିରି, ହଁ, ହଁ। କଳାକାର ବଞ୍ଚିବାରଟା ମୁସ୍କିଲ ହେ। କହୁଥିଲା, ତମେ ନାଚୁଛ ଯେନ୍, ବୁଝିଲୁ କି ନି? ହଁ। ମୋର ହୃଦୟ କାନ୍ଦି ଯାଉଛି ବୋଲୁଥିଲା। ହଁ। ଭଗବାନ ତାକେ ଅତି ଶୀଘ୍ର ସୁସ୍ଥ କରୁନ୍। ହଁ, ହଁ। ଫେରି କଳା ଜଗତକେ ସେ ଫେରି ଆସୁ। ହଁ। ହଁ। ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ବୋଲନ୍ତୁ ଏକ ବାର। ହରି ବୋଲ। ଆର ବାର ଏକ ବାର। ହରି ବୋଲ। ଆର ବାର ଏକ ବାର। ହରି ବୋଲ। ଏ ବାବୁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? ଏ ସୁଖେ ଦୁଃଖେ ଥିଲେ ବି ଚଲବା, ଦୁଃଖେ ସୁଖେ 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 ଥିଲେ ବି ଚଲବା। କଳାକାରକେ ବାବୁରେ, ହଁ। ପଇସା ଟଙ୍କା, ହଁ। ଯେତ୍କି ଭଲ୍ ନାଇଁ ଲାଗେ। ହଁ, ହଁ। ଇଟା ଜବାବ ହେଇଛେ, ଜାନିଛ କି ନାଇଁ? ଅରୁଣ। ଆମେ ବାବୁ। ହଁ, ହଁ। ମୋର୍ ବାବଲୁ ଭାଇ ଯେଭେ ବାହାରବେ ପହଲା, ହଁ। ଗୁଟେ ପେଣ୍ଡାଲ ଲାଗି। ହଁ। ପହଲା ମୁଇଁ। ହଁ। ବେସ୍, ବେସ୍। ସେଟା ତ କଥା। ମୋର୍ ଭାଇ ଯେଭେ ବାହାରବେ ପହଲା। ହଁ, ହଁ। ଆରେ ଡବଲିଆର ସାଙ୍ଗେ ପହଲା ହୋ ଆମେ ଦୁଇ ଭାଇ। କର୍ମା। ଏ ବିଲେ, ହଁ। ଭଗବାନ ମୋର୍ ଭାଇର ମଙ୍ଗଳ କରୁନ୍ ଦେଖବା। ହଁ। ଏ ବିଲେ, ଆରେ ଟଙ୍କା ପଇସା ଥି କାଣା ଅଛେ, ହରି କୃପା ଯଦି